ܩܘܠܐ ܕܐܠܗܐ ܩܐ ܐܒܪܗܡ. ܦܘܠܛ ܠܗ ܐܠܗܐ ܠܐܒܪܗܡ ܠܒܕܪ ܡܢ ܡܫܟܢܐ، ܘܐܡܝܪܗ ܐܠܗ: ܓܫܩ ܒܫܡܝܐ ܘܚܙܝ ܠܟܘܟܒ̈ܐ، ܟܕ ܗܕܟܐ ܒܬ ܗܘܐ ܠܘܟ ܒܢܘܢ̈ܐ ܘܒܢܬ̈ܐ. ܗܘܡܢ ܠܗ ܐܒܪܗܡ ܒܗܡܙܡܢ̈ܐ ܕܐܠܗܐ، ܡܝܘܩܪܐ ܠܗ ܗܝܡܢܘܬܐ ܕܐܒܪܗܡ. ܐܒܪܗܡ ܡܚܝܐ ܗܘܐ ܡܫܟܢܗ ܩܘܪܒܐ ܠܒܠܘܛܐ ܕܡܡܪܐ، ܘܒܦܠܓܐ ܕܝܘܡܐ ܬܒ ܠܗ ܩܡ ܬܪܥܐ ܕܡܫܟܢܗ، ܗܠ ܡܫܟܢܗ ܘܒܣ. ܟܕ ܗܘܝܬܘܢ ܩܪܝܬܘܢ ܠܗ، ܕܪܣܐ ܕܝܘܡܐ ܕܥܪܘܒܬܐ ܩܐ ܝܘܡܐ ܕܥܪܘܒܬܐ، ܕܪܣܐ ܕܝܘܡܐ ܕܫܒܬܐ ܩܐ ܝܘܡܐ ܕܫܒܬܐ، ܘܒܣܝܡܐ ܪܒܐ.